ଅଛି ଚକ୍ରଧର? ତୁମେ ଏଠାକୁ କାହିଁକି ଆସିଛ? ଭାଇ କଣ ଘରେ ନାହାନ୍ତି କି? ନା ଚକ୍ରଧର, ଭାଇ ଘରେ ନାହାନ୍ତି। ଚଳିବ ଚଳିବ, ସବୁ ଚଳେଇ ଦେବି। ଚକ୍ରଧର, ତୁମେ କଣ କହିବାକୁ ଚାହୁଁଛ? ଚକ୍ରଧର, ତୁମେ କଣ କହିବାକୁ ଚାହୁଁଛ? ତମେ କିଛି ଜାଣିନ? ଚକ୍ରଧର, ନାଇଁ ନାଇଁ, କିଛି ଜାଣିନ। ସେଦିନ ସେଦିନ ତମେ ଘଇତା ମାଇପି ଦି ଜଣ ଯାକ ଲୁଚି କରି ଖାଇ ଚାଲି ଆସିଲ। ସେ ଖାଇବା ବାବଦକୁ ଆଜି ଗୋଟି ଗୋଟି କରି କଉଡ଼ି ନେବି, ତାପରେ ଯାଇକି ଏଠୁ ଯିବି। କଣ ଏଠେ ତ ବସିଲି, ଆଉ କଉଡ଼ି ନେବି, ତାପରେ ଯାଇକି ଏଠୁ ଯିବି। ଚକ୍ରଧର, ଏମିତି ମିଛକୁ ସତ ଚୋଡ଼ାଚୋଡ଼ି କରି ତୁମେ ଆମଠାରୁ ସବୁ କିଛି ଛଡ଼େଇ ନେଇଛ। ଆଉ କଣ ଅଛି ଯେ ନେବାକୁ ଆସିଛ ଚକ୍ରଧର? ଆଉ କଣ ଅଛି ଯେ ନେବାକୁ ଆସିଛ? କାହିଁକି ତୋର ରୂପ ଅଛି, ଯୌବନ ଅଛି, ବଡ଼ ଭାଇ କିଏ, ସାନ ଦିଅର କିଏ, ଏକା ରକ୍ତ, ଚଳିବ, ଚଳେଇ ଦବା। ତୁମେ ଏସବୁ କଣ କହୁଛ? ମୁଁ ତୁମ କଥା କିଛି ବି ବୁଝିପାରୁନି ମୁଁ କିଛି। ଆଉ କଣ ନା, ତୁମେ ଏଇଠି ଭାଉଜ ତମ ମୋ ଭିତରେ ଦବା ନବାଟା ହବ। ତମେ ଦବ, ମୁଁ ନେବି, ମୁଁ ଦେବି, ତମେ ନବ। ଆସ ଭାଉଜ, ଆସ ଆସ ଭାଉଜ, ଆସ। ଚାଲି ଯା ମୂର୍ଖ ନର୍କର ଗୀତ। ମା ସମାନ ବଡ଼ ଭାଉଜ କେପରି କଥା କହୁଛୁ? ତତେ ଟିକେ ଲଜ୍ଜା ଲାଗୁନି ତତେ ଟିକେ? କଣ ହେଲା? ନାଇଁ ନାଇଁ, କଣ ହେଲା? ଏ ଚକ୍ରଧରକୁ ମାର। ନାଇଁ ନାଇଁ, ଏ ଚକ୍ରଧର ପଣ୍ଡାକୁ ମାର। ଚଳିବ ଚଳିବ, କାହିଁକି ନା ଆପଣ ହେଉଛନ୍ତି ମୋ ବଡ଼ ଭାଉଜ। ବଡ଼ ଭାଉଜ ମାନେ ସାନ ଦିଅରକୁ ମାରିବାର ଅଧିକାରଟା ଅଛି। ମାର ଭାଉଜ, ମାର। ତମର ଯେତେ ପାଉଛି ମନ ଇଚ୍ଛା ସେତେ ମାର। ମୋର ଟିକିଏ ହେଲେ ମନ ଦୁଃଖ କରିବାର ନାହିଁ। ହେଲେ ଭାଉଜ ଆଜି ପାଖରେ ପାଇଛି ମାନେ ଟିକେ ଚାଖିରି ନା। ଆସ ଭାଉଜ, ଆସ ଆସ ଭାଉଜ, ଆସ ମୋ ପାଖରେ। ଟିକେ ଲଜ୍ଜା ଶରମ ଲାଗୁନି? ଆମେ ଦିଅର ଭାଉଜ ବସିକି ଏଠି ଟିକେ ଦୁଃଖ ସୁଖ ହଉଥିଲୁ। ତୁ କଣ ଆସିକି ଭିତରେ ପଶି ଯାଉଛି? ଏଇଠି ଅନାନି, ରାତିରେ ତୋ ଘର ପଡ଼ିଯିବ, ତୋ ମାଇକିନା ରାତିରେ ଆମ୍ପୁଡ଼ିବ, ତୋତେ ସଦାବେଳେ ଏମିତି
चुप अबे मु पूरा कहूची नाग सेनानी रो पाद धरि क्षमा कौन देवे काई मागिवे मोर भूलटा कौन काई से नारी रो पाद तले पड़ी मुख्य में भिक्षा मागी अबे मागिबो कि ना मु मागिबिन मागिबोनु मु मागिबिन मागिबो कि ना मु मागिबिन भाउजो टिकट भाई अबे कौन कहलु कहली कौन कहलु भाउजो को गोड़टा दुसुन हां हे जाओ कहली जानी चला गुरु कह देवा कथा ये भाउजो भाउजो मोर भूल हो जाई भाउजो आउ एमिति क्या गुआ खिया बुद्धि जीवन रे करबिनी कौन मु तो जमा आखि उठे कि देखिबिनी मोर भूल हो जाई मते क्षमा कर चली जा मूर्ख नर करो किट आ दिन न आसबो मोहर निकट चली जा ठारू आपण को कथा सिर धार्य भाउज आपण को कथा मानी ए जगह छाड़ी चली जाऊ आउ दिन एला आसीन जमा आसीन कोन एटी भाउज एमिति बेले बेले चापरे कुछ जाउची चापे जाउची रहू चापे जाउची रहू तू काई होती भाउज गोटे की स्टेप ना भाई चापे कुछ भाई खाना महाकाला मत पठाई छत्री सिंह गिरधारी खंडा श्याम प्रभु का भक्त गुदाउची खासन निश्चयतर शमन को कबे नरकरी भी क्षमा करना काला महाकाला गिरिधारी कन्हई ठाकुर तुम्हें आज से पापिष्ट कबल मत रक्षा कल ठाकुरे से पापिष्ट कबल मत रक्षा कल तुम चरण तले मु कोटि कोटि प्रणाम जनाऊँ ठाकुरे कोटि कोटि प्रणाम जनाऊँ